ທັກທາຍສະບາຍດີທຸກຄົນເດີເນາະ. ເລື່ອງລາວຂອງນ້ອງມະນາວ ຫຼາຍໆຄົນກໍຄືຊິຮູ້ເນາະ. ບໍ່ວ່າຊິເປັນເລື່ອງເອົາປາມາຝາກສາວມຸກດາແດ່ເນາະ ກໍເປັນປາໝູ່ໃຫ້ ກໍມາຕົວະວ່ານ້ອງໄປນັ່ງໂຕງເນາະ ພີ່ນ້ອງເນາະ. ກໍຄືຊິຮູ້ກັນ ເຂົ້າໃຈກັນເນາະ. ແຕ່ວ່າມື້ນີ້ເນາະ ຕູ້ຄຳຈະມາອ່ານຄອມເມັນນີ້ໃຫ້ຟັງ ພີ່ນ້ອງເອີຍເນາະ ແລ້ວກໍຈະມາຕອບເພິ່ນ ພີ່ນ້ອງນີ້ ຄອມເມັນນີ້ເດ້ ພີ່ນ້ອງເນາະ. ເພິ່ນວ່າ ບ້ານໂຄກໃຫຍ່ເປັນໝູ່ບ້ານໃຫຍ່ ມີຜູ້ປະກອບອາຊີບເປັນຢູທູບເບີສາຍບຸນມາກມາຍ ແຕ່ທີ່ຄະນະໃຫຍ່ຄືຄະນະບ່າວຕຽງທອງ ສັງເກດໄດ້ວ່ານາງມະນາວຈະໄມ່ໄປຫຍຸ້ງກັບຄະນະຂອງຕຽງທອງຢ່າງສາວບຸນບ້ານນາ ໄດ້ຍິນວ່າເປັນຍາດກັນດ້ວຍຊ້ຳໄປ ເຂົາຍັງໄມ່ຄ່ອຍຢາກຫຍຸ້ງແລ້ວ ຢ່າງຢູທູບເບີ ຢ່າງກຸ່ມຂອງມຸກດາເປັນກຸ່ມກະບີມືລອງຂຶ້ນ ຍັງມາຄຸກຄີມົ້ວຊົ່ວກັບມະນາວ ຟັງນະ ຟັງນະ ສະຫຼັດໄດ້ສະຫຼັດເຖາະຄັບ. ເອົາເນາະ ພີ່ນ້ອງເນາະ ກໍບໍ່ດຣາມາກັນເດີ ພີ່ນ້ອງເດີ. ອັນນີ້ເພິ່ນຄອມເມັນມາເນາະ ເພິ່ນເວົ້າເຖິງຊ່ອງບ່າວຕຽງ ຊ່ອງໃຫຍ່ເພິ່ນນັ້ນແຫຼະ ພີ່ນ້ອງເອີຍ. ເພິ່ນວ່າຄືບໍ່ເຫັນນ້ອງມະນາວໄປຫຍຸ້ງໄປຫຍັງເນາະ ກະຕູ້ຄຳກະບໍ່ຮູ້ຊິຕອບແນວໃດເນາະ. ເພິ່ນກະເປັນສິດຂອງເພິ່ນ ງານເພິ່ນກະຫຼາຍ ເພິ່ນກະໄປຖ່າຍທາງອື່ນ ພີ່ນ້ອງເອີຍເນາະ. ສ່ວນວ່າຖາມມາວ່າ ຄືບໍ່ເຫັນຊ່ວຍເຫຼືອກັນ ຢູທູບບ້ານໂຄກກໍໄດ້ເນາະ ມັນກະຂຶ້ນຢູ່ຄວາມສາມາດໃຜມັນເນາະ. ເພິ່ນກະແນະນຳໄປຈັ່ງຊີ້ເດີ ກະເຮັດໄປຄວາມສາມາດໃຜມັນບາດນີ້ເນາະ. ສ່ວນເພິ່ນຊິໄປສະໜັບສະໜູນບ້ານອື່ນ ໄປຊ່ອຍບ້ານອື່ນ ໄປສອນບ້ານອື່ນ ດັນບ້ານອື່ນ ກະແລ້ວແຕ່ເພິ່ນເນາະ ກໍແລ້ວແຕ່ບ່າວຕຽງ ແລ້ວແຕ່ຊ່ອງສິດທິໃຜມັນ ພີ່ນ້ອງເອີຍເນາະ. ສຳລັບຄອມເມັນນີ້ຫັ້ນນະ ກໍບໍ່ວ່າກັນພີ່ນ້ອງ ເພາະວ່າເຮົາກໍບໍ່ຮູ້ຢູ່ແລ້ວວ່າ ກາບທັກທາຍສະບາຍດີ ແລະ ສະຫວັດດີ FC ພໍ່ແມ່ພີ່ນ້ອງໝູ່ເພື່ອນເບິດທຸກຄົນທຸກທ່ານ ບໍ່ວ່າຊິຢູ່ຝັ່ງໄທຝັ່ງລາວ ຫຼືວ່າຕ່າງປະເທດ ກໍຍິນດີຕ້ອນຮັບເຂົ້າສູ່ຊ່ອງຢູທູບຕູ້ຄຳປັນສຸກ ພີ່ນ້ອງເອີຍເນາະ. ເອົາ ພີ່ນ້ອງ ທັກທາຍກັນມື້ນີ້ເນາະ ກໍບໍ່ມີຫຍັງຫຼາຍ ຫຼັງຈາກທີ່ເຮົາໄດ້ອັບເດດ ເຮົາໄດ້ລົງຄລິບໄປເນາະ ກໍມີຫຼາຍເລື່ອງລາວ ພີ່ນ້ອງເອີຍເນາະ FC ຄອມເມັນ ລ່າສຸດເນາະ ກໍເຫັນທາງສາວນວນເພິ່ນໄດ້ອອກມາເວົ້າ ອອກມາຄຸຍ ເພິ່ນກໍອາດຈະເສຍຄວາມຮູ້ສຶກຫັ້ນແຫຼະເນາະ ທາງສາວມຸກດາກໍອາດເສຍຄວາມຮູ້ສຶກຫັ້ນແຫຼະ ພີ່ນ້ອງເອີຍ ທາງຜູ້ໃຫຍ່ນຳ ເພາະວ່າເລື່ອງທີ່ນ້ອງມະນາວເນີ້ຍ ເອົາປາໄປຝາກສາວມຸກດາ ພີ່ນ້ອງເອີຍເນາະ. ທີ່ຈິງນະ ສາວມຸກດາສາວນວນກໍຮູ້ແລ້ວ ແລ້ວກໍລອງຖາມເບິ່ງວ່ານ້ອງມະນາວຊິວ່າແນວໃດ ກໍຄືເຫັນໃນຄລິບຫັ້ນແຫຼະ ພີ່ນ້ອງເອີຍເນາະ. ຄືປາເນີ້ຍ ມີຄົນເອົາໃຫ້ນ້ອງມະນາວອີກເນາະ ບໍ່ຮູ້ວ່າເພິ່ນໄປຂໍ ຫຼືວ່າເພິ່ນເອົາໃຫ້ເອງ ເຮົາກໍບໍ່ຮູ້ເນາະ. ແຕ່ວ່າ FC ຄອມເມັນມາວ່າໃຫ້ໄປເບິ່ງໃນຊ່ອງແມ່ນ້ອງເຕີບໍ ແມ່ນ້ອງເນີ ຫຍັງນີ້ແຫຼະ ພີ່ນ້ອງເອີຍເນາະ ເມຍບ່າວບຸນວ່າຊັ້ນເນາະ. ໜ້າຊິເປັນເມຍບ່າວບູນ ບ່າວບູນ ຄືບ່າວບຸນ ຖ້າວ່າບ່າວບູນເນີ້ຍ ກໍອາດຈະເປັນຄົນໃກ້ນາລາວຫັ້ນແຫຼະເນາະ ກໍເອົາປາໃຫ້ ແຕ່ວ່ານ້ອງມະນາວເນີ້ຍ ເອົາໄປຝາກສາວມຸກດາ ແລະ ນ້ອງມະນາວໄປຕົວະວ່ານ້ອງເຕີນະໄປນັ່ງໂຕງ ພີ່ນ້ອງເອີຍເນາະ. ນ້ອງເຕີໄດ້ມາແລ້ວກໍແບ່ງມາໃຫ້ເຈົ້າ. ສາວມຸກດາກໍວ່າ ເອົ້າ ໄດ້ຫຼາຍບໍ່ ຄືບໍ່ໄວ້ກິນ ຖ້າບໍ່ຫຼາຍກໍບໍ່ເປັນຫຍັງ ລາວວ່າເນາະ. ແລະ ໃນມຸມຂອງຕູ້ຄຳເນາະ ຕູ້ຄຳກະຕອບເນາະ ໃນຄວາມຄິດເຫັນຂອງຕູ້ຄຳເນາະ ວ່າຖືກຫຼືຜິດ ພີ່ນ້ອງເອີຍ. ໜຶ່ງເນາະ ໜຶ່ງນີ້ ນ້ອງມະນາວນີ້ຜິດໂຕທີ່ວ່ານ້ອງມະນາວຕົວະ ບໍ່ເວົ້າຄວາມຈິງເນາະ. ສອງນີ້ ຖ້າວ່າເຮົາເວົ້າໃນທາງທີ່ແບບວ່າ ສິ່ງຂອງອີ່ຫຍັງກໍແລ້ວແຕ່ເນາະ ຖ້າວ່າເພິ່ນເອົາໃຫ້ເຮົານີ້ ເອົາໃຫ້ເຮົາແຫຼະ ຖ້າເຮົາຊິປະຕິເສດກະເກງອົກເກງໃຈ ເກງນ້ຳໃຈຂອງເພິ່ນເນາະ ເຮົາກໍບໍ່ປະຕິເສດ ກະຮັບໄວ້. ແຕ່ວ່າເຮົາຮັບໄວ້ແຫຼະ ເປັນ ປັນຂອງເຮົາແລ້ວບາດນີ້ ເປັນຂອງເຮົາແລ້ວ ສິດຂຶ້ນຢູ່ກັບເຮົາແລ້ວ. ຖ້າວ່າເຮົາຢາກໄປໃຫ້ຄົນອື່ນຕໍ່ ແຕ່ວ່າເຮົາບອກເຂົາຕົງໆເລີຍເນາະ ຂ້ອຍບໍ່ມີເວລາເຮັດເດີ ຂ້ອຍມີຢູ່ປາ ຄົນເພິ່ນເອົາໃຫ້ຂ້ອຍ ແລ້ວຂ້ອຍເອົາມາໃຫ້ເຈົ້າຕໍ່. ຖ້າວ່າເຮົາເວົ້າແບບນີ້ກະຊິຜິດບໍ່ພີ່ນ້ອງເນາະ? ຕູ້ຄຳກະຢາກຖາມທຸກຄົນຢູ່ແຫຼະວ່າ ສົມມຸດເນາະ ບໍ່ວ່າສົມມຸດແຫຼະ ຄືມີຄົນເອົາສິ່ງຂອງໃຫ້ນີ້ ມີຄົນເອົາສິ່ງຂອງໃຫ້ຕູ້ຄຳ ແລະ ຕູ້ຄຳເນີ້ຍເອົາໄປໃຫ້ຄົນອື່ນຕໍ່ ຫຼືວ່າໄປບໍລິຈາກຕໍ່ເນີ້ຍ ມັນຊິເປັນບາບບໍ່ພີ່ນ້ອງເນາະ? ມັນຊິເປັນບາບບໍ່ ຫຼືວ່າຈັ່ງໃດເນາະ? ທຸກຄົນຕອບແດ່ພີ່ນ້ອງເອີຍເນາະ. ສຳລັບເລື່ອງລາວແບບນີ້ຫັ້ນນະ ຖ້າວ່າເພິ່ນໃຫ້ເຮົາແລ້ວນີ້ ເຮົາບໍ່ຢາກເຮັດ ເຮົາຂີ້ຄ້ານເຮັດນີ້ ເຮົາໄປໃຫ້ຄົນອື່ນຕໍ່ກະເປັນສິດຂອງເຮົາເນາະ ເພາະວ່າເພິ່ນໃຫ້ເຮົາແລ້ວເດ້. ແຕ່ວ່າເພິ່ນຊິເສຍຄວາມຮູ້ສຶກ ເພາະວ່າເພິ່ນເອົາໃຫ້ເຮົາມາປີ້ງມາກິນ ແລະ ເຮົາໄປໃຫ້ຄົນອື່ນ ບັດຄືຈັ່ງວ່າລັງກຽດເພິ່ນບໍ່ ອີ່ຫຍັງປະມານນີ້ເນາະ. ຄົນໃຫ້ກໍຊິມອງໄປໃນຮູບແບບແບບນີ້ອີກຫັ້ນນະ ພີ່ນ້ອງເອີຍເນາະ. ແຕ່ວ່າມື້ນີ້ນະ ຕູ້ຄຳກະບໍ່ໄດ້ອອກມາອະທິບາຍແທນ ຫຼືວ່າຕອບແທນນ້ອງມະນາວ ຫຼືວ່າຈັ່ງໃດເນາະ. ກະມີ FC ຄອມເມັນຫຼາຍໆຄົນເນາະ ບາງຄົນກະວ່າ ຢູທູບກະບ້າ ຢູທູບກະຜີບ້າ ນ້ອງມະນາວກະຜີບ້າ ຜີບ້າເບິດທັງເຮືອນ ຢູທູບນຳ ວ່າຊັ້ນເນາະ. ແລະ ຄອມເມັນນີ້ຕູ້ຄຳກະຂໍອະນຸຍາດຕອບເນາະວ່າ ແມ່ນພີ່ນ້ອງເອີຍ ບ້າຄົນລະແບບເນາະ. ສ່ວນຢູທູບກະບ້າເຮັດຢູທູບພີ່ນ້ອງ ບ້າເຮັດຢູທູບ ບ້າຖ່າຍຄລິບ. ເພາະຫຍັງ? ເພາະເຈົ້າເປັນຢູທູບເນາະ ເຈົ້າເປັນຄົນທີ່ຕ້ອງການວິວຢູ່ແລ້ວເນາະ ກະຖ່າຍທຳອັບເດດລົງເນາະພີ່ນ້ອງເອີຍ. ແລະ ທີ່ວ່າບໍ່ຖ່າຍນ້ອງມະນາວແລ້ວກະຈົບ ມັນກະຈົບຢູ່ພີ່ນ້ອງເອີຍເນາະ. ແຕ່ວ່າຄຳວ່າມະນຸດ ຫຼືວ່າຈິດສຳນຶກ ຫຼືວ່າເພື່ອນບ້ານ ໝູ່ບ້ານດຽວກັນນະ ກະເຄີຍເຫັນກັນມາ ມັນກະ ອີກຢ່າງເຮົາກະເຄີຍຖ່າຍ ເຄີຍອັບເດດ ເຄີຍຊ່ວຍເຫຼືອເນາະ. ເຮົາກະຖ່າຍ FC ກະວິວມັນກະບໍ່ໄດ້ຫຼາຍດອກເນາະ ເຂົາເຈົ້າຖ່າຍກະ ແຕ່ວ່າກະບາງຄົນກະຍັງຕິດຕາມ ຍັງຄິດຮອດນ້ອງມະນາວຢູ່ ຢາກເບິ່ງຊີວິດນ້ອງມະນາວວ່າ ຫຼັງຈາກທີ່ບໍ່ມີໃຜເຂົ້າໄປຫາແລ້ວ ຊິເປັນຈັ່ງໃດເນາະ. ກະຄືທຸກຄົນຄອມເມັນແຫຼະ ນ້ອງມະນາວລາວກະເຄີຍຖືກຊ່ວຍເຫຼືອ ເຄີຍໄດ້ຈາກຢູທູບໄປຖ່າຍເນາະ. ລາວກະຈະຝັງໃຈ ຝັງໃນຫົວລາວວ່າ ຕ້ອງມີຄົນມາຖ່າຍ ໄປຫາ ເຫັນບໍ່ ລາວໄປຫາ ລາວໃຫ້ຖ່າຍ ຢາກໃຫ້ຜູ້ໃຫຍ່ຊ່ອຍລາວ ອີ່ຫຍັງປະມານນີ້ນະ ພີ່ນ້ອງເນາະ. ອັນນີ້ຕູ້ຄຳເວົ້າໃນເລື່ອງຄອມເມັນຫັ້ນນະ ພີ່ນ້ອງເອີຍເນາະ. ກະໃຫ້ມອງໃນສ່ວນໜຶ່ງວ່າຢູທູບເນີ້ຍ ກະຖ່າຍເອົາວິວຢູ່ແລ້ວເນາະ ເຮົາທຳອາຊີບຢູທູບຫັ້ນນະ ພີ່ນ້ອງເອີຍ. ແລ້ວກະມີຄອມເມັນອີກຄອມເມັນໜຶ່ງ ພີ່ນ້ອງເອີຍເນາະ ທີ່ເພິ່ນ ນີ້ ດຽວຄຳຂຶ້ນເບິ່ງເດີ ນີ້ພີ່ນ້ອງ ນີ້ຄອມເມັນນີ້ພີ່ນ້ອງ ເຫັນບໍ່? ນີ້ຄອມເມັນນີ້ເນາະ ດຽວຄຳອ່ານໃຫ້ຟັງເນາະ ພີ່ນ້ອງເນາະ. ເອົາຕົວນີ້ກ່ອນພີ່ນ້ອງ ລາວວ່າ ສະບາຍດີຕູ້ຄຳ ເລື່ອງມະນາວສະຫຼຸບຂີ້ຄ້ານທັງບ້ານ ໄຮ່ນາກໍມີ ໄມ່ມີປັນຍາທຳມາຫາກິນ ຖ້າຂະຫຍັນມັນໄມ່ອົດກິນ ດູຊາວບ້ານຫາຂອງປ່າມາຂາຍ ບ້ານນາງມະນາວ ເດີນຂໍລອບບ້ານໄມ່ອາຍ ມີຜູ້ໃຫຍ່ຊ່ວຍຈົນທຳກິນໄມ່ເປັນ. ອັນນີ້ເພິ່ນກະຄອມເມັນມານີ້ກະຖືກເນາະ ໂຕນີ້ກະຖືກຢູ່ ກະຖືວ່າເປັນຄອມເມັນທີ່ຄວນນຳໄປພິຈາລະນາ ຄວນໃຫ້ມີຈິດສຳນຶກ ໃຫ້ຮູ້ສຶກນະ ເວົ້າງ່າຍພີ່ນ້ອງເອີຍເນາະ. ກະແມ່ນຄວາມລາວເດ້ ລາວເວົ້າກັນເນາະ ຖ້າວ່າເຮົາຂີ້ຄ້ານເນີ້ຍ ຕໍ່ໃຫ້ມີເງິນ 100 ລ້ານ 1000 ລ້ານ ກະເບິດຄືເກົ່າ ພີ່ນ້ອງເອີຍເນາະ. ເອົາ ແຕ່ວ່າຄອມເມັນໂຕນີ້ບາດນີ້ ພີ່ນ້ອງເອີຍເນາະ ຄອມເມັນນີ້ນີ້ ກະຊິກ່ຽວກັບຢູທູບທຸກຄົນເນາະ ແລ້ວກະລວມເຖິງຊ່ອງໃຫຍ່ກະຄືບ່າວຕຽງນຳ. ອັນນີ້ຕູ້ຄຳບໍ່ໄດ້ມາພາດພິງເຖິງບ່າວຕຽງ ຫຼືວ່າມາໂຈມຕີບໍ່ໃຫ້ເກີດດຣາມາກັນເດ້ພີ່ນ້ອງເນາະ. ແຄ່ຕູ້ຄຳນີ້ອ່ານຄອມເມັນແລ້ວກໍຊິຕອບລາວເນາະພີ່ນ້ອງ. ຄືຈັ່ງຊີ້ ລາວຄອມເມັນມາວ່າແນວນີ້ພີ່ນ້ອງ ທຸກຄົນຢ່າດຣາມາຕູ້ຄຳໄດ໋ເນາະ ຕູ້ຄຳບໍ່ໄດ້ເວົ້າ ຫຼື ພາດພິງບ່າວຕຽງເດີ ທີມງານຢູທູບໃຫຍ່ຫັ້ນແຫຼະ. ລາວຄອມເມັນມາວ່າ ບ້ານໂຄກໃຫຍ່ນີ້ພີ່ນ້ອງ ບ້ານໂຄກໃຫຍ່ເປັນໝູ່ບ້ານໃຫຍ່ ມີຜູ້ປະກອບອາຊີບເປັນຢູທູບເບີສາຍບຸນມາກມາຍ ແຕ່ທີ່ຄະນະໃຫຍ່ໆ ຄືຄະນະຂອງບ່າວຕຽງທອງ ສັງເກດໄດ້ວ່ານາງມະນາວຈະໄມ່ໄປຫຍຸ້ງກັບຄະນະຂອງຕຽງທອງ ຢ່າງສາວບຸນບ້ານນາ ໄດ້ຍິນວ່າເປັນຍາດກັນດ້ວຍຊ້ຳໄປ ເຂົາຍັງໄມ່ຄ່ອຍຢາກຫຍຸ້ງແລ້ວ. ຢ່າງຢູທູບເບີ ຢ່າງກຸ່ມຂອງມຸກດາ ເປັນກະບີ່ບໍພີ່ນ້ອງ ກະບີ່ມືລອງ ຂຶ້ນຍັງມາຄຸກຄີມົ້ວຊົ່ວກັບມະນາວ ພັງ ພັງນະຄັບ ສະຫຼັດໄດ້ຄວນສະຫຼັດເຖາະຄັບ. ນີ້ແຫຼະພີ່ນ້ອງເນາະ ຄືລາວຄອມເມັນໂຕນີ້ນີ້ ຕູ້ຄຳກະຈະບອກເລີຍວ່າ ເຮົາຖ່າຍນີ້ກະ ເຮົາບໍ່ໄດ້ຖ່າຍເພື່ອວ່າຊ່ວຍເຫຼືອເນາະ ເຮົາກໍຖ່າຍອັບເດດໃຫ້ FC ຜູ້ທີ່ຍັງຕິດຕາມ ແລ້ວກໍຢາກໃຫ້ຮູ້ວ່າຊີວິດຫຼັງຈາກທີ່ບໍ່ມີຢູທູບຊ່ວຍເຫຼືອເນີ້ຍ ນ້ອງມະນາວຄອບຄົວເພິ່ນຊິຈັ່ງໃດຕໍ່ເນາະ ຈະກະຕືລືລົ້ນດີ້ນລົນບໍ່ເນາະ ພີ່ນ້ອງເນາະ. ສ່ວນລາວວ່າຢູທູບເນາະ ຊ່ອງໃຫຍ່ໆນີ້ກໍຄືບໍ່ເຫັນນ້ອງມະນາວໄປຫຍຸ້ງໄປຫຍັງເນາະ ຄືຕູ້ຄຳກະບໍ່ໄດ້ວ່າເພິ່ນບໍ່ດີດອກພີ່ນ້ອງເນາະ ເພິ່ນກໍດີ ພຽງແຕ່ວ່າເພິ່ນເນີ້ຍ ທັງບ່າວຕຽງ ຫຼື ສາວບຸນເນາະ ທັງຍາດພີ່ນ້ອງເພິ່ນກໍຊ່ອຍເດ້ ເພິ່ນກໍຊ່ອຍຢູ່ພີ່ນ້ອງ ພຽງແຕ່ວ່າງານການຂອງເພິ່ນນະ ຊ່ອງໃຫຍ່ເພິ່ນເນີ້ຍຊິຫຼາຍ ສ່ວນມາກເລັກໆນ້ອຍໆແບບເນີ້ຍນະ ເພິ່ນບໍ່ໃສ່ໃຈດອກ ເພິ່ນບໍ່ຖ່າຍ ເພິ່ນບໍ່ຫຍຸ້ງຢູ່ແລ້ວເນາະ ເພາະວ່າເພິ່ນກະມຸ່ງທີ່ໄປທາງງານໃຫຍ່ ໄປທາງອື່ນຫັ້ນນະ. ອັນນີ້ນະ ຄືກະໃຫ້ຍາດຕິພີ່ນ້ອງເພິ່ນ ຢ່າງຄືເມຍບ່າວຕຽງນີ້ກໍເປັນເອື້ອຍ ກະບ່າວຕຽງກໍມອບໃຫ້ເມຍລາວຊ່ວຍເຫຼືອອີ່ຫຍັງປະມານນີ້ເນາະ ສ່ວນຄອມເມັນນີ້ຫັ້ນນະ ແລະ ນ້ອງມະນາວບໍ່ກ້າໄປຫາເພາະຫຍັງ ເພາະວ່າຮູ້ສຶກແບບວ່າເພິ່ນກະບໍ່ສຸງສິງກັບເຮົາ ອີກຢ່າງເພິ່ນກະມີເນາະ ເພິ່ນກະມີ ເພິ່ນກະຖືວ່າເປັນຄົນມີຜູ້ໜຶ່ງແລ້ວ ກະໄປນຳເພິ່ນກະຮູ້ສຶກແບບວ່າ ຊິວ່າຈັ່ງໃດ ແບບບໍ່ເປັນກັນເອງຫັ້ນນະພີ່ນ້ອງ ບໍ່ເປັນກັນເອງອີ່ຫຍັງປະມານນີ້ບໍ່ ຫຼືວ່າຈັ່ງໃດເນາະ ເພາະວ່າເພິ່ນຕື່ນນີ້ກະບາງເທື່ອເກືອບທ່ຽງເນາະ ທາງຊ່ອງໃຫຍ່ເພິ່ນຕື່ນ ຫຼືວ່າຕື່ນສວຍ ເວົ້າງ່າຍຊະ ກັບມາແຕ່ວຽກກະນັ້ນເນາະ ເພິ່ນກະໄປວຽກທາງອື່ນຕໍ່ ຕື່ນມາກະ ສ່ວນວ່າເພິ່ນບໍ່ຫຍຸ້ງ ເພິ່ນບໍ່ຊ່ອຍນີ້ກະ ມັນກະຂຶ້ນຢູ່ກັບເພິ່ນເອງເນາະ ສິດທິຂອງໃຜມັນພີ່ນ້ອງເອີຍ. ຖາມວ່າເພິ່ນກະເຄີຍຫຍຸ້ງເຄີຍຊ່ອຍບໍ່ ເພິ່ນກະເຄີຍຊ່ອຍຄືກັນເນາະ ແຕ່ວ່າຢູທູບມັນກະຫຼາຍຄົນແລ້ວກະປ່ອຍໃຫ້ຢູທູບຊ່ອງອື່ນຊ່ອຍ ແບບຊີ້ກະມີເນາະພີ່ນ້ອງ. ສຳລັບອັນໂຕນີ້ນະ ຄອມເມັນໂຕນີ້ນະ ເພາະວ່າເພິ່ນກະຍັງມີເດ້ FC ຍັງທັກເຂົ້າມາຖາມວ່າ ເພາະວ່າ FC ກະຕິດຕາມ ເພິ່ນກະເຫັນວ່າ ເອະ ຢູທູບຊ່ອງໃຫຍ່ຊ່ອງດັງກະສ່ວນມາກເຫັນກະມີແຕ່ເພິ່ນໄປຊ່ອຍທາງອື່ນ ບ້ານອື່ນ ຜັກດັນບ້ານອື່ນ ຊ່ວຍເຫຼືອຄົນບ້ານອື່ນເນາະ. ເພິ່ນເປັນຄົນບ້ານດຽວກັນ ຄືບໍ່ຜັກດັນກັນເນາະ. ອັນນີ້ຄືຄຳຖາມ FC ຄຳຖາມ FC ເພິ່ນຖາມຫັ້ນນະ ຕູ້ຄຳກໍບອກວ່າບໍ່ຮູ້ຄືກັນເນາະ. ອັນນີ້ມັນກໍຂຶ້ນຢູ່ກັບສິດໃຜມັນ ພີ່ນ້ອງເອີຍເນາະ. ບາງເທື່ອເພິ່ນກໍອາດຊິຊ່ອຍຢູ່ຫຼັງໄມບໍ ຫຼືວ່າເພິ່ນບໍ່ອອກຄລິບກໍມີ ພີ່ນ້ອງເອີຍເນາະ ເຮົາກໍບໍ່ຮູ້. ແຕ່ວ່າຖາມວ່າຫຍຸ້ງບໍ່ ກະເພິ່ນກະຫຍຸ້ງຢູ່ຫັ້ນແຫຼະເນາະ ເພິ່ນກະມີການພົວພັນຢູ່ ພີ່ນ້ອງເອີຍເນາະ. ຊ່ວງຄອມເມັນນີ້ຫັ້ນນະ ຊ່ວງທີ່ເພິ່ນຖາມເຂົ້າມາວ່າ ເພິ່ນກະແປກເນາະ ບ້ານໂຄກເຫັນ ຄືຢູທູບບ້ານໂຄກເນີ້ຍ ຄືບໍ່ຜັກດັນກັນເນາະ ຄືບໍ່ຜັກດັນ ຄືບໍ່ຊ່ອຍກັນ ອີ່ຫຍັງປະມານນີ້ນະ ພີ່ນ້ອງເອີຍເນາະ. ຄືຕູ້ຄຳກະເຂົ້າໃຈເດ້ພີ່ນ້ອງ ເຂົ້າໃຈເນາະ ເພາະວ່າຢູທູບນີ້ກະເປັນອາຊີບໜຶ່ງເນາະ ທຳໃຫ້ເຮົາມີຢູ່ມີກິນ ລວຍໄດ້ນະ ທຳໃຫ້ລວຍໄດ້ພີ່ນ້ອງເອີຍເນາະ. ເພາະສະນັ້ນແລ້ວ ອີກຢ່າງມັນກະ ເວົ້າແບບກັນຕົງໆ ກະມັນກະຂຶ້ນສິດທິໃຜມັນເນາະ ຊິຊ່ອຍບໍ່ຊ່ອຍ ຊິບໍ່ມາຜັກດັນກະແລ້ວແຕ່ເພິ່ນ. ອັນນີ້ເຮົາກະບໍ່ໄດ້ວ່າເວົ້າໃຫ້ເພິ່ນນັ້ນແຫຼະພີ່ນ້ອງເອີຍ ພຽງແຕ່ວ່າເອັຟຊີເພິ່ນຖາມຫັ້ນນະ ຖາມເນາະ ເພິ່ນເຫັນເນາະ ມັນກະບໍ່ມີເນາະພີ່ນ້ອງ. ຄົນບ້ານເຮົາກະໄປຫາເພິ່ນ ເພິ່ນກະຄືໄປຫາບ່າວຕຽງ ລາວກະຜັກດັນຊ່ອຍແຊ ເພາະວ່າມັນກະຂຶ້ນຢູ່ຄວາມສາມາດໃຜມັນນະ ບາດນີ້ ຫຼັງຈາກທີ່ເພິ່ນບອກຫັ້ນເນາະ. ສ່ວນຊິຊ່ອຍບໍ່ຊ່ອຍນີ້ກະຄືເກົ່າຫັ້ນແຫຼະ ມັນກະຂຶ້ນຢູ່ກັບສິດທິໃຜມັນ ພີ່ນ້ອງເອີຍເນາະ. ສ່ວນນ້ອງມະນາວນີ້ ເປັນຫຍັງລາວຄືບໍ່ໄປຫາເອື້ອຍອ້າຍຍາດຕິພີ່ນ້ອງ ຄືເອັຟຊີຖາມກັນເນາະ. ເພິ່ນກະຊ່ອຍຢູ່ເດ້ພີ່ນ້ອງ ເພິ່ນກະຊ່ອຍ ເພິ່ນກະເຫັນຢູ່ຫັ້ນແຫຼະເນາະ ທຸກຄົນກະໜ້າຊິຮູ້. ບາງເທື່ອຄວາມທຸກຄວາມຍາກ ຄວາມຈົນກັບຄວາມທີ່ວ່າເຮົາບໍ່ມີນີ້ແຫຼະພີ່ນ້ອງເອີຍເນາະ ເຮົາບໍ່ມີແຫຼະ ບໍ່ກ້າພີ່ນ້ອງເອີຍ ຄືຈັ່ງໂຕເຮົາເອງນີ້ນະ ບໍ່ກ້າ ບໍ່ແມ່ນວ່າເພິ່ນໄດ໋ເນາະພີ່ນ້ອງ. ເພາະວ່າຄົນຜູ້ທີ່ເພິ່ນມີເງິນແລ້ວນີ້ ຊິໃຫ້ມາແບບອັນນັ້ນເຮົານີ້ ມັນເປັນໄປບໍ່ໄດ້ຢູ່ແລ້ວເນາະ ນອກຈາກເຮົາຊິເຂົ້າໄປຫາເພິ່ນເນາະ. ແຕ່ວ່າເຮົານີ້ກໍບໍ່ກ້າເຂົ້າໄປ ເພາະວ່າຖານະມັນຄົນລະຊັ້ນແລ້ວ ມັນຄົນລະແບບແລ້ວຫັ້ນນະເນາະ ພີ່ນ້ອງເອີຍ. ມັນກໍຊິເປັນແບບນັ້ນແຫຼະ ນ້ອງມະນາວເຖິງບໍ່ກ້າເຂົ້າໄປ ຫຼືວ່າຈັ່ງໃດເນາະ ເພາະວ່າກໍມີເອັຟຊີຖາມຫັ້ນນະ ຫຼາຍຄົນຖາມເຂົ້າມາ ແລະ ອີກຢ່າງກໍເຄີຍໄດ້ຍິນແມ່ນ້ອງມະນາວລາວເວົ້າເນາະ ເວົ້າຄວາມໃນໃຈນີ້ແຫຼະພີ່ນ້ອງເອີຍ ເພາະວ່າເຮົາມັນຜູ້ທຸກເນາະ ຄືແບບບາງຄົນກໍຄິດແບບວ່າເຮົານີ້ທຸກຍາກລຳບາກແຫຼະ ຄົງຊິບໍ່ມີປະໂຫຍດ ບໍ່ມີຜົນປະໂຫຍດອີ່ຫຍັງຫັ້ນນະ. ບາງຄົນຄົບເຮົານີ້ກໍຕ້ອງມີປະໂຫຍດຕໍ່ກັນເດ້ ຕ້ອງມີລາຍໄດ້ເດ້ເນາະ ພີ່ນ້ອງເນາະ. ສ່ວນວ່າເພິ່ນຖາມວ່າ ຄືບໍ່ຜັກດັນກັນ ຄືບໍ່ສຸງສິງ ຄືບໍ່ຫຍຸ້ງອີ່ຫຍັງນີ້ ມັນກະຢູ່ທີ່ສິດຂອງເພິ່ນເນາະ ພີ່ນ້ອງ. ຕູ້ຄຳກໍຕອບໄດ້ສ່ຳນີ້ແຫຼະເນາະ. ຖາມວ່າ ຄືວ່າສາວບຸນນີ້ກໍຍາດ ກໍຄືບໍ່ໄດ້ເຫັນໄປຫຍຸ້ງ ນ້ອງມະນາວຄືບໍ່ໄປຫາ ຄືຍາດຕິພີ່ນ້ອງນະ ຄືພໍ່ສາວບຸນ ກໍຄືຜູ້ເຖົ້າບ່າວຕຽງນີ້ເນາະ ລາວກໍຄອຍບອກຄອຍເຕືອນຕະຫຼອດໃດ໋ພີ່ນ້ອງ. ລາວກໍຄອຍບອກຄອຍເຕືອນຕະຫຼອດ ເຮັດຈັ່ງໃດກໍລູກຫຼານເຮົາ ລາວ ຢູ່ທີ່ວ່າເຮົາບອກແລ້ວ ເຂົາຊິຟັງເຮົາບໍ່ ແຄ່ນັ້ນແຫຼະ ລາວວ່າ ພີ່ນ້ອງເອີຍເນາະ. ຈັກໜ້ອຍບັດບອກຫຼາຍເວົ້າຫຼາຍ ບັດຢ້ານເກີດຄວາມຄຽດ ຢ້ານເຂົາຮ້າຍອີກ ລູກຫຼານກໍໄດ້ຫັ້ນນະ ພີ່ນ້ອງເນາະ. ເພິ່ນກໍຊ່ອຍຢູ່ ເພິ່ນກໍຊ່ອຍ ເພິ່ນກໍອັນນັ້ນຢູ່ດອກພີ່ນ້ອງເນາະ. ສ່ວນຄອມເມັນອື່ນໆ ກໍມີແຕ່ວ່າບໍ່ເຫັນນຳເນາະ ເລື່ອງເອົາແພັກເກດມາໄທ ກະ ຕູ້ຄຳກະຢືນຢັນແລ້ວວ່າບໍ່ໄດ້ມາເນາະ ບໍ່ໄດ້ມາພີ່ນ້ອງເອີຍ. ເອົ້າ ກະຄລິບນີ້ກະປະມານນີ້ເນາະ. ສ່ວນຄອມເມັນທີ່ວ່າໃນທາງທີ່ແບບບໍ່ໂອເຄກະບໍ່ເປັນຫຍັງເນາະ ຕູ້ຄຳກໍພ້ອມຈະຕອບ ຈະຜິດຫຼືຖືກກໍຕອບຕາມທີ່ເພິ່ນຄອມເມັນມາຫັ້ນແຫຼະພີ່ນ້ອງເອີຍເນາະ. ກະຟັງເບິ່ງ ພິຈາລະນາເບິ່ງເນາະ ວ່າຖືກຫຼືຜິດກັບພີ່ນ້ອງເອີຍ. ເອົາ ກະປະມານນີ້ ຄລິບນີ້ກະຂໍຂອບຄຸນຂອບຄຸນຫຼາຍໆເນາະ ເອັຟຊີທີ່ເຂົ້າມາເບິ່ງມາຊົມ ກົດໄລ ກົດແຊ ແລະ ກົດຕິດຕາມ ກົດຊັບສະໄຄຣບ໌ໃຫ້ຕູ້ຄຳເນາະ. ຂອບຄຸນຂອບຄຸນຫຼາຍໆພີ່ນ້ອງເອີຍ. ເອົາ ສຳລັບຄລິບນີ້ກະປະມານນີ້ ຕູ້ຄຳກະຊິໄດ້ຂໍຕົວກ່າວຄຳວ່າສຳບາຍດີ ແລະ ສະຫວັດດີຄັບ.